ད་ཐིག་མི་རག་ཕན་ཐིག་མི་རག། ཏང་ནང་ཨི་དྲག་པོ་རམ་ཝིས་ཀི་རིགས་མ་ལོ་མང་པོ་དོན་ནས་སྟིང་ན་ང་ཏང་གཟུགས་པོའི་ཀ་མ་ཁྱབ་ནང་པོ་སླེབས་འདུག་ག་ལེ། ཚང་མ་སང་སྐྱོན་ཆེན་མོ་དང་ང་ཏང་ཀླད་པའི་ཀ་སླེབས་འདུག་ག་ལེ། ཀླད་པའི་ཀ་སླེབས་པ་སང་ང་ཏང་གོ་མ་ཟེར་ནོ་ཨེ་ཌིག་ཤན་ཉོག་ས་ཅེས། ནས་དེ་ན་ཙོགས་ལ་ང་ཏང་སྐྱོན་སླེབས་ཅེས་སི་ང་ཏང་གཟུགས་པོའི་ཁག་མང་པོ་སྐྱོན་སླེབས་ནོག་ལེ། གཉིས་པ་མཆིན་པ། མཆིན་པ་མ་སྐྱོན་ཆེན་མོ་སླེབས་ནོག་ལེ། མཆིན་པ་སི་རོ་སིས་ཨོཕ་ལི་ཝར་ཟེར་མཁན་པོ་མཆིན་པ་སྐམ་སོང་སེ་ཧྲན་ཏེ་ཆུན་གྱུར་རེ། དེ་ནས་ལ་སོ་མ་མཆིན་པ་ཧ་ལེ། དེ་ནས་གྲོད་པའི་ནང་ཆུ་གང་ཅེས་ནང་སྐམ་པ་ཧྲང་ཅེས་ནང་དེ་ཚང་མ་ཆ་མཁན་པོ་མཆིན་པའི་སྐྱོན་ཡིན་ནོག་ཧ་ལེ། དེ་ནས་ཁྲག་སྐྱུག་ཅེས་པོ་ལེ། ཁྲག་སྐྱུག་ཅེས་པོ་མཆིན་པའི་སྐྱོན་ཡིན་ནོག། གཉིས་པ་པེན་ཀྲི་ཡ་ཊའི་ཊིས། པེན་ཀྲི་ཡ་ཊའི་ཊིས་པོ་ང་ཏང་མཆིན་པའི་རྒྱབ་པོ་ན་ང་ཏང་ཆུན་ཅིག་པེན་ཀྲི་ཡ་སི་ཡིན་གང་ཡང་ཡོང་ཚན་ལེ། དེ་བར་ཙོག་པོ་ཆ་ཅེས། ཡ་བཅོམ་ལྡན་འདས་སི་ཆང་ནི་ཉེས་པ་ཀུན་གྱི་རྩ་བ་ཡིན། རྩྭ་ཏོག་ཟིལ་པ་ཙམ་ཡང་སྤང་བར་བྱ་གསུངས་ཏེ་ཡོད་དེ་ནོག་པ། ཁེ་དིན་ཆ་ན་ང་ཏང་ཚང་མའི་ཕན་གནོད་ཅེས་མ་ནི་ཅང་མེད་ཀྱག། དེ་མ་ཚད་ངས་ས་བ་རག་ཨི་བོ་ང་ཏང་ལོ་ཨེན་ཨོར་ཌར་ལང་ཨེཌ་མི་ནིས་ཊྲེ་ཤན་ལང་གོ་ཙག་ཅིག་ཆ་ཅེས་ཟེར་ནོག། འཐུངས་ཏེ་འཐུངས་ཏེ་ད་བོ་ཊལ་སྟོང་པ་གུན་ནི་རི་ཆགས་ཏེ་ཐང་གངས་ཏེ་གཟིགས་ཤིག་ཨང་། རང་ཕུང་། ནང་ཁང་པའང་ཕུང་། ནང་ཚང་པའང་ཕུང་། ཕྲ་ཕྲུ་གུན་ནང་ཕུང་། མཇུག་པའི་ཀ་སྲོག་པའང་སོང་པ་མ་ཁྲེལ་བ་ཡིན་ནོག། ཆང་ངི་བཞག་སྟེ་ཁྱོག་ཐོང་ངི་དཀྱིལ་ལ་ཨི་ཙམ་མི་མང་པོ་ཤི་ན། ལ་དྭགས་ཙོགས་སི་སྤྱི་ཚོགས་ཨི་ཟུག་ཆུང་ངུན་ཞིག་གི་ཕི་ཡ་གསོ་མི་ཐུབ་ཅེས་སི་གོད་ཀ་མ་ཆེན་མོ་ཞིག་ཡིན་ནོག། དུས་མ་ལེབ་བ་རང་ཤི་མ་ཚད། རྒྱ་ལམ་ནས་འགྲུལ་མཁན་ཉེས་མེད་མི་གུན་ནང་སད་ད་ནོག། ཨོ་ཕེན་སི་མང་ཆེ་བ་ཚོགས་པ་དང་ལ་དྭགས་སི་ནང་ང་ཞ་པུ་ལིས་ལ་མཐོང་ཅེས་ལ་ཨེག་སི་ཌེན་ཊི་རི་ལེ་ཊེཌ་ཆང་འཐུང་སྟེ་ག་རི་ཧྲུལ་ཏེ་སྟིང་ན་དེ་ནས་ཨེག་སི་ཌེན་ཊི་ཆ་ཀ་ན། དེ་ཟ་ནི་ཅི་ཡོང་ཅེ་ན་ང་ཏང་ལོ་ཀལ་ཆང་བོ་བཙོང་ང་ནོག་ལེ། རམ་འགོ་ཟུག་སད་པིན། ང་ཞེ་འོ་དེ་ཞུ་བ་ཕུལ་ཟེར་ཏེ་ང་ཞ་ནང་ནང་ནང་སོང་སྟེ་ཞུ་བ་ཕུལ་པིན་ལེ་ང་ཞེ། དེ་ཇུ་ཇུ་ངེ་ཞེ་ཡི་ཆག་ལས་པོ་མ་ནེ་མ་ཟད་དེ། ཡུལ་ལ་ཡུལ་ཡུལ་ལ་མ་ནང་ང་ཏི་ཁྲིམས་བཅོས་ཏེ་མ་ན་ཡི་ཁ་དཔེ་ཞིག་པ་ན་ང་ཏང་བག་སྟོན་བཅོ་མཁན་ཡིན་འགྲོ་རྟེན་འབྲེལ་བཅོ་མཁན་ན་ཆང་བཀོལ་ན་མ་ན་ང་ཏང་ཡི་དེ་ནི་མ་ན་མ་འགྲིག་གི་ནོག་ལེ། བུ་མོ་ཞིག་ཚུལ་ལ་བསམ་པ་བཏང་ན་ངས་ལྟོས་བསམ་མ་རག་ཡ་ལེ། ཀི་བུ་མོ་ཞིག་ག་བག་སྟོན་བཅོས་སང་སྔོན་ལ་ཁོ་རང་ཞེ་སྨད་པོ་ག་ཟུག་ཞིག་ཡོད་དེ་ཡ་ཆང་འཐུང་མཁན་ཞིག་ཡོད་དམ་མེད་ཟེར་མཁན་པོ་བརྟག་དཔྱད་བཅོ་དགོས་ཤེས་མ་ཁག་ཅན་ཡིན་ནོག་བསམ་མ་རག། ནང་པ་སངས་རྒྱས་པ་གནས་ཏེ་ཡོད་མཁན་ནི་ཡུལ་ཞིག་གི་ནང་། ཐེག་པ་ཆེན་མོའི་བསྟན་པ་ཡོད་མཁན་ནི་ཡུལ་ཞིག་གི་ནང་། ནང་པའི་ལྟ་བ་སྤྱོད་པ་གུན་ལོ་པ་ལོ་ཉམས་སིན་ནང་། ལོ་པ་ལོ་རྒུད་དིན་ནང་། ད་ཆང་དང་རམ་མི་བསྟན་པ་དར་ཅེས་སི་དུས་ངན་པ་ཅིག་ཤར་རིན་ནང་ཡིན་ནོག།